ຂ່າວດ່ວນ, ຕອນນີ້ທີມກູ້ໄພໄດ້ນຳເອົາຜູ້ປະສົບໄພໜຶ່ງໃນຫ້າອອກຈາກຖ້ຳແລ້ວ. ສະບາຍດີທ່ານຜູ້ຊົມ, ຍິນດີຕ້ອນຮັບເຂົ້າສູ່ລາຍການ Talk the News ແລະ ຂ່າວທີ່ຂ້າພະເຈົ້າຢາກຈະນຳສະເໜີໃນມື້ນີ້ ກໍຈະມາອັບເດດພາລະກິດລຳລຽງຜູ້ປະສົບໄພທີ່ຕິດຢູ່ໃນຖ້ຳທັງຫ້າຄົນອອກຈາກຖ້ຳ. ເຊິ່ງໃນ 8 ໂມງ 3 ນາທີເນາະ ກໍຄືວ່າໄດ້ມີການລຳລຽງຜູ້ປະສົບໄພໜຶ່ງໃນຫ້າອອກມາ ແລະ ໃນເວລາທີ່ 8 ໂມງ 37 ນາທີ ຜູ້ປະສົບໄພຄົນດັ່ງກ່າວໄດ້ອອກຈາກຖ້ຳເປັນທີ່ຮຽບຮ້ອຍ ແລະ ຕອນນີ້ຍັງແຂງແຮງດີ, ເຊິ່ງຕໍ່ໄປກໍເປັນການສົ່ງຕໍ່ໃຫ້ກັບທີມແພດໝໍເປັນຜູ້ຕວດສຸຂະພາບຕໍ່ໄປ. ດຽວໄປເບິ່ງພາບນີ້ນຳກັນທ່ານຜູ້ຊົມ. ໃຈເຢັນ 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 ໃຈເຢັນ. ເຊບຫົວ ເຊບຫົວແລ້ວເນ່ ເຊບຫົວແລ້ວເນ່. ເອົາມືມາ. ຜູ້ທີ 37. ໂອ້ຍ ສະຫວັດດີຄ່ະ. ເກັ່ງຈັງເລີຍຄ່ະ. ຕົບມື ຕົບມື. ໂອ້ຍ ເກັ່ງເວີ. ເອົາເຂົ້າໜ້ອຍ. ຄ່ອຍມາ ຄ່ອຍມາ ມາ ມາ ອ້າຍ ມາ ຄ່ອຍມາ ໄດ້ບໍ່? ຄ່ອຍໆ ຫາຍໃຈຊ້າໆ ຊ້າໆ ພີ່ ຊ້າໆ ໄມ່ຕ້ອງລີບ ເຖິງແລ້ວ ເຖິງແລ້ວ. ມາ ມາ ເອົາມືມາ ມາຈັບມືຜົມນີ້. ເຈັບເນາະ ຄ່ອຍໆ ມາ ຄ່ອຍໆ ມາ. ເກັ່ງໆ ຈັບຕົງຂໍ້ມືເກັ່ງ ມືເຂົາເປືອດ. ລະວັງ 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 ເດີນມາໄດ້ບໍ່? ຫົວນະ ເອົາຕົງຂໍ້ແຂນມາ. ຍິນດີນຳ. ໂອເຄ ໂອເຄ. ຮັບຕໍ່ເລີຍ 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 ດຽວບອກທີ. ດຽວ ໂອ້ ຍ່າງສະບາຍເລີຍ. ຢ່າກະຊາກ ຢ່າກະຊາກ ເບົາໆ. ຢ່າຈັບກົ້ນ ຢ່າຈັບກົ້ນ ຢ່າຈັບກົ້ນ. ລືມບອກ. ໝົດຍັງ ໝົດຍັງ ໝົດຍັງ. ປ່ຽນເຄື່ອງ ປ່ຽນເຄື່ອງ. ມານີ້ກ່ອນກໍໄດ້ ມານີ້. ຕົບມື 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 ຕົບມື. ເອີ ເອົາ ຢ່າລຸມຫຼາຍເດີ ຖອຍ ຖອຍອອກເດີ. ສັ່ງງົດຖ່າຍເລີຍ ເຂົາຈະປ່ຽນເສື້ອຜ້າ ສັ່ງງົດຖ່າຍເລີຍຄັບ ງົດຖ່າຍແລ້ວຄັບ ດຽວຈະປ່ຽນເສື້ອຜ້າຄັບ. ອອກ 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 ນີ້ ບັງເຟສບຸກ. ໃຄທີ່ຖືໂທລະສັບຢູ່ອອກເລີຍຄັບ ງົດຖ່າຍຄັບ. ໄດ້ໄໝ? ອັນນັ້ນໄດ້ໄໝ? ມາຍັງ? ເອົາໄຟແຊັກມາເລີຍ. ເອີ ໄຟແຊັກມາ ໄຟແຊັກມາເລັວ. ຕັດ ຕັດ. ໂອເຄ ໂອເຄ. ມາກີ່ຄົນ? ພີ່ໂກມາກີ່ຄົນ? ພີ່ໂກມາກີ່ຄົນ? ຄົນດຽວ. ໂອເຄ ໂອເຄ. ໄດ້ໄໝ ໄດ້ໄໝ? ກົດ ກົດ ໂອເຄບໍ່? ກົດ ໂອເຄບໍ່? ໂອເຄບໍ່? ໂອເຄ. I'm gonna go down. ໄດ້ກີ່ຄົນ? ໄດ້ກີ່ຄົນ? ໂອເຄ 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 ໂອເຄ. ໜຶ່ງຄົນຄັບ ໜຶ່ງຄົນ. One second. Okay. ດຽວ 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 ຂໍ ຢ່າ ໃຈເຢັນ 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 ຄ່ອຍໆ ຄ່ອຍໆ. ມັນຄືຕຸບ ເຈັບຂ້າງຫຼັງ. ໂອເຄ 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 ໂອເຄ. ພໍຄານໄດ້ບໍ່? ພໍຄານໄດ້ຢູ່ບໍ່? ໂອເຄ ໂອເຄ. ໂອເຄ. ໃຈເຢັນ ໃຈເຢັນ. ແປັບໜຶ່ງ ແປັບໜຶ່ງ. ໄດ້ເລີຍໃຊ່ໄໝ? ໂອເຄ. I'm gonna need that tank. ໂອເຄ. ດຽວ ບໍ່ຕ້ອງ ບໍ່ຕ້ອງຟ້າວ ບໍ່ຕ້ອງຟ້າວ ບໍ່ຕ້ອງຟ້າວ. ໃຈເຢັນ ໃຈເຢັນ ໃຈເຢັນ. ດຽວ ດຽວ ໃຈເຢັນ ໃຈເຢັນ. ພໍຄານໄດ້ບໍ່? ພໍຄານໄດ້ຢູ່ແມ່ນບໍ່? ເອົາມາແຄ່ຄົນດຽວ ມິໂກະ ໃຊ່ໄໝ? I go get another one. ມິໂກະຈະ go now. I'll take him out. ແປັບໜຶ່ງ ແປັບໜຶ່ງ ໃຈເຢັນເດີ ໃຈເຢັນ. ໂອເຄ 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 ຄ່ອຍໆ ຄ່ອຍໆ ໄດ້ຢູ່ ເດີນໄດ້ຢູ່ ຢ່າກິດແຂນ ຢ່າກິດແຂນ ເດີນໄດ້ຢູ່ ເກັບເດີ. ໂອເຄ ມີເກາະ. ຍັງຊີ້ບອກໄວ້ໜ້ອຍ. ສັ່ງເຂົາໄປແປງທາງ ໝ່ອງອັນ ໄປຄັບອາຈານ ເອົາແລ້ວ ໃຫ້ ອາຈານຄັບ. ແລະທີ່ຜ່ານໄປກໍຈະເປັນຄລິບທ່ານຜູ້ຊົມ ເຊິ່ງວ່າຫຼາຍຄົນກໍດີໃຈ ບໍ່ວ່າຈະເປັນທາງທີມງານກູ້ໄພທຸກພາກສ່ວນທີ່ປະຕິບັດໜ້າທີ່ຢູ່ປາກຖ້ຳ ແລະກໍທີມກູ້ໄພທີ່ປະຕິບັດໜ້າທີ່ຢູ່ທາງໃນຖ້ຳ. ເຊິ່ງຫຼາຍຄົນກໍຮູ້ສຶກດີໃຈເນາະ, ຂ້າພະເຈົ້າກໍດີໃຈແຮງທີ່ວ່າອອກມາໄດ້ແລ້ວໜຶ່ງຄົນ ແລະຕອນນີ້ຍັງອີກສີ່ຄົນທີ່ຍັງຢູ່ພາຍໃນຖ້ຳ. ເຊິ່ງທາງທີມງານກໍຕ້ອງມີການປະເມີນເນາະ, ປະເມີນສຸຂະພາບ ແລ້ວກະປະເມີນຫຼາຍໆຢ່າງວ່າມີຄວາມສ່ຽງໜ້ອຍຫຼາຍສ່ຳໃດ, ເອົາອອກມາໄດ້ຫຼືບໍ່. ເຊິ່ງຂ້າພະເຈົ້າກໍຕິດຕາມຂ່າວນີ້ເນາະ, ເພາະວ່າການທີ່ລຳລຽງອອກມາກໍຍ້ອນວ່າຜູ້ປະສົບໄພທັງຫ້າຄົນທີ່ອາໄສຢູ່ໃນຖ້ຳກໍເລີ່ມມີອາການບໍ່ດີ. ບາງຄົນກໍຮູ້ສຶກເມື່ອຍອ່ອນເພຍແຮງ ທໍ້ໃຈ ເວົ້າວ່າຄັນບໍ່ໄດ້ອອກໄວໆນີ້ຄົງຊິຕາຍຢູ່ທີ່ນີ້ລະວ່າຊັ້ນເດ. ແລະອີກຜູ້ໜຶ່ງກໍເວົ້າວ່າມີອາການເຈັບເອິກເຈັບຄໍ ແລ້ວກໍມີການໄອຢ່າງຮຸນແຮງ, ອາດຈະເປັນຍ້ອນວ່າອາກາດເປັນພິດຫຼາຍທ່ານຜູ້ຊົມ. ຢ່າງໃດກໍຕາມ, ຕອນນີ້ທີມກູ້ໄພກໍກຳລັງປະຕິບັດໜ້າທີ່ຢ່າງເຕັມກຳລັງ ເພື່ອທີ່ຈະລຳລຽງຜູ້ປະສົບໄພທັງຫ້າຄົນອອກມາ. ເຊິ່ງເຮົາກໍຕິດຕາມຂ່າວນີ້ໄປນຳກັນເນາະ, ຫວັງວ່າທັງສີ່ຄົນກໍຄົງໜ້າຈະບໍ່ດົນແລ້ວ ໜ້າຈະໄດ້ອອກມາ, ແຕ່ວ່າມັນໜ້າຈະບໍ່ຍັງຈົບງ່າຍທ່ານຜູ້ຊົມເນາະ, ເພາະວ່າຍັງຈະມີການສືບຕໍ່ຄົ້ນຫາຜູ້ປະສົບໄພທັງສອງຄົນ, ຄາດວ່າໜ້າຈະຫ່າງຈາກບ່ອນທີ່ຜູ້ປະສົບໄພທັງຫ້າຄົນຢູ່ໄປທາງໜ້າອີກປະມານ 25 ແມັດເນາະ, ປະມານ 25 ແມັດ, ເຊິ່ງທາງໄປກໍຖືວ່າຍາກພໍສົມຄວນເນາະ, ຕາມທີ່ຫົວໜ້າທີມກູ້ໄພຂອງໄທໄດ້ກ່າວວ່າ ທາງໄປຫັ້ນເປັນທາງທີ່ມັນແຄບຫຼາຍ, ແຄບ ແລ້ວກະເປັນທາງດຳນ້ຳຕະຫຼອດປະມານ 25 ແມັດ ແລະເປັນທາງທີ່ກັບບໍ່ໄດ້ເນາະ, ກັບຕົວບໍ່ໄດ້ ກໍຄືຕ້ອງໄປໜ້າຢ່າງດຽວເນາະ, ຖອຍຫຼັງບໍ່ໄດ້. ອັນນີ້ເຊິ່ງມັນມີຄວາມສ່ຽງສູງ, ທາງທີມງານກໍຕ້ອງມີການວາງແຜນຢ່າງຮອບຄອບ. ຈັ່ງໃດກໍຕາມ, ທາງລາຍການຂອງເຮົາຂໍສົ່ງກຳລັງໃຈໃຫ້ກັບທຸກຄົນໃນການປະຕິບັດໜ້າທີ່ ແລະກໍຂໍໃຫ້ພາລະກິດການລຳລຽງຜູ້ປະສົບໄພທັງຫ້າຄົນນີ້ປະສົບຜົນສຳເລັດດ້ວຍດີ ແລະກໍຂໍໃຫ້ປາຕິຫານມີຈິງເນາະ, ຂໍໃຫ້ພົບຜູ້ປະສົບໄພທັງສອງຄົນທີ່ຍັງສູນຫາຍຢູ່ພາຍໃນຖ້ຳໃນໄວໆນີ້. ຊຶ່ງທາງລາຍການຂອງເຮົາກໍຍັງຄົງຈະຕິດຕາມຢ່າງໃກ້ຊິດ. ຜູ້ໃດທີ່ບໍ່ຢາກພາດຂ່າວສານກໍຢ່າລືມເນາະ ກົດຕິດຕາມລາຍການຂອງເຮົາໄວ້, ແລ້ວທາງລາຍການຂອງເຮົາຈະເກັບມາອັບເດດໃຫ້ກັບທ່ານຜູ້ຊົມໄດ້ຊາບຕື່ມ. ແລະທັງໝົດກໍຄືສິ່ງທີ່ຂ້າພະເຈົ້າຢາກຈະນຳສະເໜີໃນມື້ນີ້. ທຸກຄົນມີຄວາມຄິດເຫັນແນວໃດກໍຢ່າລືມຝາກໄວ້ພາຍໃຕ້ຄອມເມັນຂອງເຮົາ, ແລ້ວທາງລາຍການຂອງເຮົາຈະເຂົ້າໄປອ່ານ ແລະກໍຕອບແລກປ່ຽນປະສົບການນຳກັນ. ຢ່າລືມສະໜັບສະໜູນກັນໂດຍການກົດຕິດຕາມຊ່ອງ. ຂໍຂອບໃຈ.